ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እት ሳትላይት እብ ናይልሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም። ሓይሳም መተንስየት ክርን ሰእዮብ። ዮም 24 ማዮ ሰነት 2010 ጅምዐት ቱ። ከና ዮም ክርን ሰእዮብ እግል ነንበት አክባር እግል እቅረእ እግልኩም ሰልፍ ለዐበዮ ርእሱ። ውቁል ልኡክ እትሓድ አውሮፓ እት ቀር አፍሪቅያ፣ ኤረትርያ ሌጠ ለሀመሻ ዝያረት ዋዳ። መንጠቀት ቀር አፍሪቅያ ቀዋይድ ቅዋት ካርጅ ዐለም ለአንተሽር እተ ሀለት በህላ። ለዐበ ርእስ አክባር ቱ ለትሰመዕ ጸንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ውቁል ወኪል እትሓድ አውሮፓ እት ቅድየት ዕላቃት ካርጅ ወናይብ ረኢስ ናይላ እትሓድ እት አርበዕ ድወል ቀር አፍሪቅያ ዝያረት ዋዳ። እላ እት ዮም 20 ማዮ ሰነት 2010 እብ ሶማል ለአንበተት ዝያረት ልኡክ እትሓድ አውሮፓ፣ ኬንያ ወጅቡቲ እንዴ ሸምለት፣ ምስል ለትፈናተው ሰብ ስልጠት ናይለ ድወል ክም አመሕበረው፣ ሓድረት ሓለት ናይለ መንጠቀት ወልትርኤ ለሀለ ተቅይራት ክምሰልሁመ፣ እትሓድ አውሮፓ ዲብለ መንጠቀት ለወድዩ በርናምጃት ሰደይት ወብዕድ ለከስስ ክም ናቀሸው ተአመረ። ውቁል ልኡክ እትሓድ አውሮፓ፣ ዮም 22 ማዮ ዝያረቱ እስክ ኢትዮጵያ እንዴ ወዳ፣ ለናይ ቀር አፍሪቅያ ጀውለቱ ክም አትመመ፣ ወምን ድወል ቀር አፍሪቅያ ዲብ እለ ዝያረቱ እግል ኤረትርያ ክም ሀመሻያ ተአመረ። እትሓድ አውሮፓ፣ እግል ሕኩመት ኤረትርያ እብ ኪደት ሕቁቅ ውላድ ሚን አደም እንዴ ለአትዐግብ ጻንሕ ቱ። ወእብሊ፣ ብዝሓት ድወል ናይላ እትሓድ፣ ኤረትርያ ምስል ኢትዮጵያ ለአንበተቱ እብ ኢጃብያት ልርእያሁ ምንመ ዐለያ፣ ኪደት ሕቁቅ ልእንሳን ላኪን፣ ኤረትርያ ተአተላልዩ ሰበት ህሌት፣ ሰእየት ክም አብተከየን ልትሀደግ። እተ ሐልፋይ 10 ሰነት እትሓድ አውሮፓ እግል ኤረትርያ እብ ሰበብላ ተአጀርዩ ለዐለት ወለህሌት ጀራይም ምን ዝያረት ወብዕድ ህሞሻ ሐቆለ ጸንሐ፣ ሐቆላ ምስል ኢትዮጵያ ወዴቱ ለልትበህል እትፋቅያት ዝያራት እግል ሊውዴ እታ እንቡት ክምሰል ዐለ ልትአመር። መንጠቀት ቀር አፍሪቅያ ድወል ዐለም ሀለዮተን እብ ዐስከርየት እግል ለአክዳ ለአንትሽረ እቱ ክምሰል ህለ ትሸርሐ። እስዌድ ለመርከዛ ድንያይት መአሰሰት ሰላም እታ ለነሽረቱ ክቱብ፣ ብዝሓት ድወል ዐለም ዴሸን እት ቀር አፍሪቅያ ስኩራት ክምሰል ህለያ እንዴ አሸረት፣ ግረ እላመ ብዕዳት ድወል ሕድ ለሸቤ ከጥዋት እግል ልንሳእ ክም ቀድራ ወግም ሀላ። እት መንጠቀት ቀር አፍሪቅያ ዴሸን ናሽራት ለህለየ ድወል፣ አሜሪካ፣ ፈረንሳ፣ ሲን ወያባን እት ጅቡቲ፣ እማራት እት ኤረትርያ፣ ትርክያ እት ሶማል፣ ውሕደት ድሮን አሜሪካ እት አቶብያ፣ ክምሰልሁመ ትርክያ ወሩስያ እት ሱዳን ክም መሰል ህዱጋት ህለያ። እምበል እሊመ፣ ሩስያ፣ ህንድ ወስዑድያ እት መንጠቀት በሐር ቀያሕ ቀዋዒድ እግል ለአስሳ በርናምጅ ክም በን ልትሸረሕ ሀላ። መንጠቀት በሐር ቀያሕ ምን እርሃብ ወሽፍታ በሐር ሑር እግል ትግበእ እንዴ ትበሀላ፣ ብዝሓት ድወል ዐለም በዋቢር ሐርብ ናየን እት እድንያይ ክፋል ማይ ክምሰል ፈረያመ ልትአመር። ሓይሳም መተንስያትና፣ እግል እለ ሰዓት እላ ዱሉይ ለዐለ አክባር ዲብ እላ ታምም ሀላ። እብ ድግማን ነርሕብ ብኩም ሓይሳም መተንስየት ክርን ሰእዮብ። ዮም 24 ማዮ ሰነት 2010፣ ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዋ ዘዐት ሰእዮብ እት ገብእ፣ አየ ህሌት ሕርየት እት ሐንቴ ለትብል ርእስ ዱሊት ህሌት። ካልኣይ መውዱዕና፣ ምስል መጅሙዐት አልውፋቅ አልኤሪትሪ ዶክቶር ሳልሕ ኑር ምን አሜሪካ ወእስታዝ ዜን አልዓብዲን ሾካይ ምን ስዌድ እብ ሰበት መስወደት ደስቱር ወብዕድ ቅድየት ወጠን ለከስስ ጽበጥ ለገብአት መቃበለት አወላይ ክፋል እግል ንቀድም እግልኩም ቱ። ምስል መዋድዕነ ለገይስ ሐልየት ወሙሲቃት እግል ለህሌ እግልና ቱ። መታብዐትኩም ወመሻረከትኩም ዲብ እንስኤ፣ አዜ እብ ዘዐት ሰእዮብ እግል ነአንብት። አየ ህሌከ ሕርየት? ምን እስትዕማር እት እስትዕማር ወሐቆ 30 ሰነት መሪር ንዳል፣ እት ዮም 24 ማዮ 1991 ሕርየት መጽአኮ ክም ቴልኪነ፣ ንኡሽነ ወዐቢነ በረጅነ እግልኪ ማሚ። እማትና፣ ውላድ ርሕመን አንስ ወታብዓት ዐቢ ወንኡሽ ፍዛ ጋብአም እት እንቶም፣ ዕላል ወዳይ እግልኪ ማሚ። አበውነ፣ ብክር፣ ዳግም፣ ወድ ሕደጋት እት ወኩሉ አርሓሞም ዳፍናም እት እንቶም፣ ግድም ሐቆ ዮም፣ ስካብ ወጽጋብ ትቤለው እግልኪ ማሚ። እት ዐለዮ ለዐለው ምስል ኩሉ መሓግዞም ወፍንቲት ኩሉ አዳሞም፣ ግድም ሕርየት ሐቆ ትረከበት፣ እት አርድመ እንደ ሐንዴነ እግል ንንበር እንቀድር ቤለው ከእስኪ እግል ልተንክሮ አንበተው ማሚ። ለእብ ሰበብ እስትዕማር ወሐርብ ምን ኩሉ ከደማት ሕሩማም ለዐለው ወክሱሰን ተዕሊም ለኢረክበው ከራሪሶም እንደ ረፍዐው አስክ ተዕሊም ባደረው ማሚ። ከሚት ዮም ሐቆ 28 ሰነት እት ሐዚኪ ምን ፈረርና? እግልሚቱ ውላድኪ ውላድ ርሕምኪ አምዕል ወላሊ ክምሰል ኢፈርጎ እት ዝንዛናት ምን ከሬክዮም? አፎቱ ምክራዮም ምን አቅዌኪ? አፎቱ ለሐቆ እስትዕማር ህድጉ እግል ትትከሬ ንተምነ ለዐና ስጅን ወዝንዛናት እብ ዕጹፍ ወብርቡር ዋለደ ወአትፋረ? አፎቱ ዕልብላ አስክ መዳርስ ለገይሶ እት ልውሕዶ ወዕልብላ ልሰጀኖ ወልትቃተሎ እት በዝሖ ምን መጸው? አፎቱ ልጁእ፣ ዐለዮ ወመሸአጣር ሐቆ ምጸትኪ በዝሐ ወገርገረ? እግልሚቱ ውሉድ ወዋልድ ምን ሕድ እንዴ ሬመው ሽፍር በኑ ምን ተርፈ? ሕርየት ለአዳም ሞተ እግልኪ ወስኒን ለተዐዘበ እንቲ ህሌኪ እም አማን? አፎቱ ዔቅበትኪ ወሰብ ሰኔትኪ እንዴ ትመሰለው ለመጸው እግል ለአጽልዑኪ ለሐረው? እግልሚቱ ፊነ ሽሂድ እንዴ ኬደው እም ሽሂድ ወወሽሂድ አብከው? እግልሚቱ ይትምና ሐቆ ምጸትኪ ዕቆታ በትከት ወእት ረአስ አጀኒትና ህንዲዶ ምን ቴለት። ሕርየት፣ እም አማን መዕነትኪ ወለዘትኪ እበ ሕነ ለነአምራታ ሚ ቀዋሚስ እድንያ ቅዩር ሀላ? ሕርየት፣ እግል ከደን ወድመን መጽእ ዐልኪ? ሚ ቱ አዳም እግል ትክደሚ ወተረይሒ? ሕርየት፣ አክለ እግልኪ እግል ንርከብ ለደፍዐናሆም ምንኪ እት ለሀርቦ እት ሰሐራ ወአብሑር ክምሰል በደው፣ ወእስክ አዜ ሐቆ 28 ሰነት ክምሰል ወሓይዝ በርከ ወዐንሰበ፣ አስክ ምውዳቅ ጸሓይ ተንክሮ ክም ህለው ህዬ ኸበር ብኪ? እግልሚ ቱ ሸባባትኪ ከደን እት ልውሕዞ እበ ድራር ሐቴ ላሊ ለኢገብእ መባኒ ወኸዛናት ትትቀሸሺ? እግልሚ ቱ ከራሲሁ ፋዲ ወሰብኡ ባዲ መዳርስ ወአፍሱል እቡ ትትሐበኒ? እግልሚ ቱ ስሜት ወዕያዳት ምስተሽፈያት ደዋ ወሽፈ ለአለቡ መባኒ እቡ ትትፋወሺ? እግልሚ ቱ ስሜት ሕርየት በስ ዓረሮት ሕየጥ ወእበን ሌጠ ገብአት? ተሃገይ ሕርየት ኢትእዘሚ። ኸበር ብኪ ሕርየት ውላድ ክምሰል ውላድ ዕንሬት እት ክል አካን አሽዋክ ለክፎ ክም ህለው፣ ውላድኪ ክምሰል ውላድ ዲርሆ እት ክል ዕጨት ጋብአት በልዖም ክም ሀላ፣ ኸበር ብኪ ውላድኪ እት ክል ደውለት እብኪ ከጅሎ ወረአሶም ለአደኖ ክምሰል ህለው፣ ኸበር ብኪ ውላድኪ እብ ደያናት፣ ቀባይል ወመናጥቅ ሕድ እንዴ ማጭሮ ነብሮ ክም ህለው፣ ኸበር ብኪ ሕርየት ውላድኪ መስከብ እንዴ ሐግለው እት ከደን ብራቁ እንዴ አሬመው ነብሮ ክምሰል ህለው። እሊ ኩሉ ዳልየቱ ምን ህሌከ ሕርየት፣ ዮምማ ሐቆ 28 ሰነት ለስኒን ተሀገኔከ አዜመ ፈቅደከ ሀላ። እግል ኢንፍራሕ ክም ሕርየት ሐሪር እንዴ ኢተአለብሲነ እት ባሕ ወአካን ብራቀ ምን እንፈርሕ። ወእግል ኢንሕዘን ክም ኩለን ሕርያት እዲነ እንቲመ ሕርየት ሰሜኪ። ከሕርየት እንቲ እግል ኢኒበል ወእግል ኢንፍራሕ ብኪ ወሕርየት ንስሜኪ ዋጅባት ሕርየት አትምሚ እግልና። ለሐልፈ ሐልፈ እንዴ ትበይ፣ ለሞተ ረቢ ልርሐሙ ወእት እዲነ ለሀላ ስጁን ሸማል እዲነ እግል ልርከብ ሕርየት ግብኢ እሉ። ሕክም ዛልም እግል ሊዙል፣ ለደስቱር ለመልኩ ወእቡ ለልትቀየድ፣ እብ ሸዐቡ ለተሐራ ወለተደሐራ፣ ክርሲ ለጸብጥ ሜርሓይ እግል ለህሌ እግልነ፣ ድመን ጋብእ ለሀለ መስከብ እግል ልትሐደር፣ ምን ሕድ ረዪም እምሱይ ለሀላ ውሉድ ወዋልድ ምስል እግል ለሐማሕብሮ ወፍንጥርት ለህሌት ዓኢለት እግል ትትከምከም፣ ቀትል፣ ስጅን ወዐዛብ እንዴ ሐልፈ፣ ክም ተእሪክ ሌጠ እግል ልትደገም፣ ላጂ ለሀለ ዐዱ እንዴ አቅበለ፣ እግል ልብነ ወለዐምር፣ ለእግል ስኒን ወድኒን መሻቀይ ጤልመት እንዴ ገብአው፣ እት ድፍዓት መንበረት እኪት ለሓልፎ ለህለው ሐቆም እግል ልፍገር ወኩሉ ዝሉም ሐቁ እግል ልርከብ። ከሕርየት፣ በደል ሕርየት ስሜት ወሕርየት ጤልመት ገለድ፣ ሕርየትነ እግል ትግብኢ። ኬረን ሰእዮብ። መርሐባ ብኩም ሓይሳም መተንሴት ክርን ሰእዮብ። ምን እሊ እንዴ አትሌና፣ ምስል መጅሙዐት አልውፋቅ አልኤረትርያ ለድራሳት ዶክቶር ሰላሕ ኑር ምን አሜሪካ ወእስታዝ ዜን አልዓብዲን ሾካይ ምን ስዌድ ለገብአት መቃበለት እብ ሰበት መስወደት ደስቱር እንትቃሊ ወብዕድ መጅሙዐት አልውፋቅ አልኤረትርያ ለድራሳት ለወደው ሽቅል ለከስስ፣ ምስሎም ለገብአት መቃበለት እግል ንቀድም እግልኩም ቱ። ከእግል ዮም አወላይ ክፋል መታብዐትኩም እንስኤ። አሰላሙ ዐለይኩም ሓይሳም መተንስየት ራድዮ ሰእዮብ። ከፎ አስመንኩም ወረመዳን በኪት ወስዒድ። ናይ ዮም ምሴ አው ናይ እለ ሳምን እለ ናይ በርናምጃትና ጋሻ እቦ ማጽአምኩም ህሌና። እትሊ በርናምጅ እሊ ምስልና እግል ልግብኦ ዓዝማሞም ለህሌና ዶክቶር ሰላሕ ኑር ምን አሜሪካ ወኡስታዝ ዘይኑልዓብዲን ሾካይ ምን ስዌድ ገብኦ እት ህለው፣ ጋሻና በዳሪት እንዴ ነስአው ዲብ ስያቀት ሐዲስ ምስወደት ድስቱር ኤረትርያ ነሽጦ ልትረከቦ፣ ከመሽሩዖም ሚ ከም መስል ምስሎም እግል ንሽርሖቱ ወህቶም እንዴ አፋይሕ እግል ልሽርሖ እግልና እግል አንብቶቱ ከሙባሸረተን ምስሎም እግል ንእቴ። መርሐባ ብኩም ጋሻና ዶክቶር ሰላሕ ኑር ምን አሜሪካ ወኡስታዝ ዘይኑልዓብዲን ሾካይ ምን ስዌድ። መርሐባ ብኩም። መርሐባ፣ መርሐባ። አሰላሙ ዐለይኩም። ከፎ ህሌኩም? ዐለይኩም ሰላም። መርሐባ ሐው መሐመድ አደም። ሰላም ዐለይኩም ወሹክረን ዐለ ልእስትዳፈ። ዲብለ ካነት ንትረከብነ እግል ንትሃጌ ምስልኩም ወእብኩም ከማን እብ ገበይኩም ዲብ ሸዐብነ እግል ንብጸሕ። መርሐባ ብክ፣ መርሐባ። ዶክቶር ሰላሕ፣ ብካ ምን አነብት፣ ጠብዓን በዳሪት ናስአም ጸንሐኩም፣ እግል ስያቀት ናይ ምስወደት ድስቶር ኤረትርያ፣ አው መትዐደይት ድስቶር ኒበሎ እንቀድር፣ እብ ዐቢሁ እንቱም ኖስኩም ትሽርሖቱ፣ ለፍክረት እብ ከፎ መጸተኩም ወከፎ ገበይ ተአሰሰ፣ ከፎ ተ ለፍክረት ለናያ፣ ወሀደፈ ሚ ተ፣ ክም ክም እንዴ አበልከ እብለ ትሽረሕ እግልዬ ዶክቶር ሰላሕ ኑር። ሹክረን፣ ሹክረን አኽ መሐመድ። አወለን ረመዳን ከሪም እግል ኩሉ ሸዐብ ኤረትርያ፣ ወኢንሻአላህ ዲብ አቅረብ አልወቅት እግል ንትራከብ እብል አነ። እብ አብተዴ ወሹክረን እግል ሬድዮ፣ እግል ትወድዎ እግልና ድሌኩም፣ ለፍርሰት ለታይቡና ድሌኩም፣ ሹክረን ጀዚለን። እም ከፎ አስተብዴት እለ ጀምዕየት እለ ዶል ንብል፣ አወለን ጀማዐት ዐለው ዲብ ፓልቶክ ዲቡ እሊ ወዱ ለዐለው፣ ፓልቶክ ዲቡ ልትራከቦ ለዐለው፣ እሎም ጀማዐት እሎም ቤለው፣ እሊ ኩሉ መረት እንደ ትካፈለ ለሸዐብነ ዲብ ከደን እንደ ትገሰ ለሀላ፣ ዲብ ካፈሎት ለሀላ፣ ምስል ግልሚ እንጀምዑ፣ ምስል ግልሚ ንጃማዕ፣ ምስል እንደ ገብአነ ግልሚ ናድል ቤለው ከሰአለው። እለ ሱኣል ክም ሰአለው አሕዶም ምስል እንደ ገብአው ሊትአመሮ ይዐለው፣ ንጀስ ዲብ ፓልቶክ ልትአመሮ ዐለው። ጌሰው ህቶም ሄኒ ለጅነት ወደው ከቤለው፣ እሊ ንውዴ፣ ድራሰት ንውዴ፣ ድራሰት ለወዱ ግና አዳም ንሕዜ ቤለው ከግና ዐዝመውነ ያኒ። ከአወል ክም ዐዝመው፣ አርበዕ ክርስትናይ ወአርበዕ እስሌማይ ምን ኩሉ ጅሀት ኤሪትርያ ለገብአው እግሎም ዐዝመው ወህቶም አብተደወ። አነ ዲብ ሰርቱ ለአቴኮ ዲቦም ሐቆ አስተብደው ቱ ለአቴነ፣ ክምሰሎም ፈግረው ወንሕነ አቴነ፣ አነ ወዐብደላ አቴነ። ክም አቴነ ዲባ ግሩፕ ክም አቴነ፣ እመ ነአስተብደ ክም ቤለው፣ ንሕነ አወለን ለነተፍቅ ዲቡ እግልሚ ዲቡ ኢነአስተብደ ቤለው፣ በደል ለነክተልፍ ዲቡ ንወዴ ንርኤ ቤለው። ለነተፍቅ ዲቡ አንሁ ሕቁቅና ኩላና ዲቡ ነአተፍቅ፣ ሕቁቅ አልእንሳን። ኩሉ ሕቁቅ አልእንሳን ኩሉ ዓለም እሙር ቱ፣ ዲብ ሀይአት አልእመም 30 ንቁጠት ሀለ ናይ ሕቁቅ አልእንሳን። እግለን ከበትና ምን ገብእ፣ እግል ኩሉ ሸዕብ ኤሪትርያ ሕቁቁ ክቡት መዕነት ቱ፣ እግል ኩለነ ከፋየት ቱ ቤለው ክቡ አስተብደው። ዲብለን ዲብ ሀለው፣ ንሕነ ሄኒ ለቤልናሁ ሚ ቱ፣ ምስላ 30 ለሀለያ፣ ሐምስ ሀለያ ናይ ሸዕብ ኤሪትርያ፣ እግል ሸዕብ ኤሪትርያ ለሕቁቅ አልእንሳን ክፋየት ኢኮን ለ30፣ ንሕነ ሐምስ ሀለ ንቁጠት ለንርእዮ፣ ብዛት ግለ ሙስልሚን ኤሪትርያ ወእግል ኩሉ ሸዕብ ኤሪትርያ ለእሉ ወዳ ሐምስ ንቁጠት ሀለያ ቤልናሁ። ኩለን ሐምስ ንቁጠት የኒ ናይ ሉቀት፣ ናይ አርድ፣ ናይ ላጅኢን ወናየ ቀውምያት ወቅያደት ግኑደ እንዴ ቤልና እለን እግል ትወሰከ በን ቤለው ወኩለን አተፈቅና 100% ወአብጸሕናሃ። ሐቆሁ ዲብ እሉ ነስአናሁ ዲብ ዴንቨር ወዲብ ዴንቨር ሄኒ ነፍስ ሺእ 45 ለገብኦ ኩበራእ ምን ኩሉ አሕዛብ ናይ ኤሪትርያ ለሀለው ወለ ተንዚማት ለሀለው መጸው፣ ውቶመ ድራሰት ወደው ዲቡ፣ ወአክተር ምን 98% ከበተዎ እሊ ለኑቃት እሊ። ውሊ ሄኒ ምን ልትበሀል Article of Human Right ናይ United Nation ቱ። እሊ ክም ገብአ ሐቆሁ የኒ ለካልእ ዮም 100 ለገብኦ ተቅሪበን ምን 100 ለገብኦ ምን ሸዐብ ዲባ መዲነት ለሀለው ወካልአም ለመጸው እግሎም ፈትሐ ህቶመ ነፍስ ሺ አተፈቀው ዲቡ ወሓለፎ። እሊ ለዴንቨር ማኒፌስቶ ለልትበሀል ቱ። እሊ ለ35 ናይ ሸዐብ ኤሪትርያ ሕቁቅ አልእንሳን ቱ እሊ። ምኑ ሐቆሁ ምን ውደ እንዴ ቤልና ድራሰት ክም ወዴና፣ ምን እሊ ሄኒ ድራሰትና ንዋስል ቤልና፣ ወድራሰት እግል ንዋስል ሄኒ ዝያድ ወሰክና፣ ምን ሰማን ለዐልና ዲብ 30 እለ 32 አብጸሕናሁ። ኩሉ ጅዙእ ምኒና ዲብ ሰለስ ከፈልና፣ ዲበ ሰለስ ለጅዙእ ለከፈል ዲቡ፣ ሐቴ ናይ ምን ትብሉ ግቱ ለድራሰት ምን እሊ ዲብ እሸግል ኒጊስ፣ ያኒ ሮድ ማፕ ለቡ ከሪጠት እግል ንውዴ፣ ከሪጠት እግል ንውዴ እግል ሸዕብ ኤሪትርያ ቤና ወእግል ነብጽሑ ክምሰል አዘ ትርእዎ ህሌኩም ናይ ሱዳን ሐቆ እንቅላብ ሐስላ አው ገሌ ሐስላ ምን ገብእ እንክፎ እንዴ ወዴና ነበጽሑ እንዴ ቤና፣ እለ ሄኒ ሮድ ማፕ ልቡለ አው ከሪጠት እብ ትግራይት ሚ ትብላ አምር ኢኮን ብዘብጥ። ከሪጠት ጠሪቅ ትትበሀል አው ከሪጠት ገበይ እምብላ። ከሪጠት ገበይ ግሩም ሌከት። ሹክረን፣ ሹክረን ኡስታዝ። ከሪጠት ገበይ ንብላ። እግላ ወዴና ወለ ካልኣይት ግሩፕ ሄኒ ሚ ትብል ለእግል ሚቱ አንሕነ እግል እሊ ንዛም እሊ ልውደቅ ንብል ህሌና፣ ወድቅ ገብኤና ምን ገብእ ሚቱ ለሰበብ፣ ሚቱ ለሰበብ፣ ሚቱ ለሰበብ ለንብሉ ህሌና እግልሚ ልውደቅ ንብል ህሌና። ህሌና ምን ገብእ ሐተ ሓጀት አኑ ንርእዮ ህሌና ፋሽል ቱ ዲብ ዓለም ኩለ እሊ ንዛም እሊ ፋሽል ቱ። ርኤካሁ ምን ገብእ ዲብ ባሕሰአት፣ ዲብ እቅትሳድ ፋሽል፣ ዲብ ሕቁቅ አልእንሳን ፋሽል፣ ዲብ ሕኩም ፋሽል፣ ዲብ ሸዐቡ እግል ልውደ እግል ልጠውር ፋሽል፣ ለዐድ ኩለ ፋሽለት ተ ዲባ ምቅያስ ናይ ዓለም ዲቡ ዶል ትርእዮ። አውጠ ሓጀት ኤሪትርያ ህሌት። እሊ ገብአ ምን ገብእ፣ እሊ ንዛም እሊ እግል ልውደቅ ብዲቡ። ንዛም ቱ። እንሳን ኦሮት ኢኮን እሊ ንርእዩ ህሌና። እሊ ንዛም ቱ። ከለ ንዛም በሓሉ እግል ልትቀየር ብዲቡ። ለናያ ዴሽ ናዩ፣ ናያ ሴኩሪቲ ናዩ፣ ናያ እቅትሳድ ናዩ፣ እብ ኦሮት ሕዝብ ጻብጡ ቱ። ወለ ሕዝብ እሊ እግል ልውደቅ ብዲቡ ለልብል ፍክረት መጽአት ዲባ ድራሰት እለ። ለአክር ድራሰት ለዐለት እለ ናያ ድስቶር ተ፣ ወዲባ ናያ ድስቶር ከማን ድራሰት ወዴና ወዲቡ የኒ ረኤና ኩሉ ለድስቶራት ናይ ኤሪትርያ ለዐለ። ሐተ ምኑ ናይ 52 ቱ፣ 1952 አያም ፈደራልየት፣ ካልኣይ ድስቶር ናይ 1997፣ ወካልእመ አዝመት ዐለ፣ ለወደዎ ቻርተር ክም መጅልስ ለወደዎ ባይቶ እቡ እሙር ቱ እብ ትግርኛ። ካልኣም ለአውራቅ ለከትበዎ ለዐለው፣ ወዐለ ድራሳት ለገብአ ምን ብዙሕ ተንዚማት ኩሉ ቀርአናሁ፣ ኩሉ ዲብ ድራሰት ወዴናሁ፣ ወኦሮት መአቀተን ሃርሞናይዝ ውፋቅ ለለመጽእ ግላ ወቅት እንትቃልያ ግላ ለልብል ድስቶር እሉ ወዴነ ህሌነ፣ ድራፍት እሉ ፕሮፖዛል፣ ያኒ፣ ሚ ትብሎ እብ ትግራይት አስለኒ፣ አይ ምኖም ተ? ትራንዚሽናል ግትበሉ እለ መዋቅት። መትዓደይ ድስቶር ልትበህል ወመትዓደይት ዐዳለት። ምዳታ ዐዳለት ግል ድራፍት ቱ፣ እሊ ኢኮን፣ ናትና ንብል ኢሌና እሊ ልግባእ። ላኪን ምግል ንውዴ ቱ፣ ግል ናምጹ፣ ግል ሸዐብ ግል ናቅሹ፣ ኩለኩም እንደ ናቀሽኩሙ፣ እሊ ወስክ ዲቡ ወነቅስ ዲቡ። አቴና ምን ገብእ ዲብለ ዐድ እላ፣ እዴና ፋድየት አቴና ምን ገብእ፣ ፈሕ ወጭንግራሕ እግል ልግባእ ቱ ለሸዐብና። ፈእግል ዲብ እሊ እግል ኢልብጸሕ፣ አንሕና ንብል ኢሌና ሙዋፈቀት ለሐስሉ እግለ ሸዐብ ናይና። ዲብ እሊ ድስቶር፣ ለድስቶር ኢኮን ለንታገ ዲቡ ሌና ዝያድ ለጃን ለዋድያሙ ሌና፣ ልጃን ናይ አርድ፣ ልጃን ናይ ላጅኢን፣ ልጃን ናያ ሙዋፈቀት፣ አተዋፉቅ፣ ያኒ፣ እንደ መጸው ህቶም ግል ኩሉ ለጀራይም ለሐስለ ዲቡ ሸዐብ ግል ውዴ፣ ፈልጃን ግል ኩሉ ወዴና፣ ግለ ብኑ ዐመል፣ ለዴሽ ክም ልትቀየር፣ ለሲኩሪቲ ክምሰል ልትቀየር፣ ወለሕዝብ ክምሰል ልትነወክ፣ ምን ቁርዱ ክም ልትነወክ፣ ለምልከት ናቱ ኩለ ለናይ ሕዝብ ከማን ግል እሊ ግትእቴ፣ ግለ ሸዐብ ግትእቴ እንዴ ቤና ወዴና ሌና። እሊ ብልእክትሳር ቱ፣ ምስል አስእለት ኩሉ እንሻላ እንጃውቡ ተፍሲር እበ ቀድረት ለብና፣ ወሹክረን ትላከልሰነ። ግሩም። ኡስታዝ ሾካይ ዲብ ከም ንመጽእ፣ ለጠብዓን ዲብል ናይ፣ ከማ ዶክቶር ሰላሕ ልብሎ ጸንሐ፣ እተ ሀደፍ ለናዩ ወዲባ ከፋፍሉም ከም መስል ልትሃገ ጸንሐ። ፈእትለ መጅሙዐት እላ ለነሽጦ አንፋር፣ መን ከም መስሎ ወመ ከም ንታከ ምኑ ዲብ ምስተቅበል፣ ለምስወደት እላ ዲብ ምስተቅበል ምን ክም ንታከ ምነ፣ ንሕነ ከም ሸዐብ ኤረትርያ። እትለ አፊሕ እንደ በልከ እግል ትሽረሕ እግል ቤቱ ዶክቶር ሾካይ፣ እግልካቱ ለበክት። ሹክረን፣ አሕመድ አደም። አወለን ክማ ዶክቶር ሰላሕ ለቤለዩ አወል፣ ረመዳን ሙባረክ ወሙተቀበል ኢንሻአላህ እንደ ቤልኮ እግል ሸዐብዬ ወእግል ሐውዬ ወእግል ውላድ ዐጄ እግል ባርክ እግሎም ሐዜ፣ ወምኑ ህዬ እንዴ ዝያድ እንዴ ጌስኮ፣ እለ ክርን ሰእዮብ እግል እሽከራ ሐዜ ወእፈቴ። እሊ ፍርሰት እሊ ሀብኩና፣ ብዙሕ እግል ንሐምደኩም ወእግል ንሽከረኩም እንፈቴ። ምስል ሸዐብነ እግል ንትአመር ወምስል ሸዐብነ እግል ንትሃጌ ወምስል ሸዐብነ ዲብ ክርነ ሸዐብነ እግል ነአብጼሕ ፍርሰት ለሀብኩነ ወገበይ ለሀብኩነ፣ ብዙሕ ሐምድ ወሽክር ልብጸሐኩም እግልኩማ እንቱም። ግሩም። እብሊ ሰበት እሊ፣ ምኑ እንደ እንጠለቅኮ አነ እለ ጀማዐት ውፋቅ ኤሪትርያ ናይ ድራሰ፣ እለ ጀማዐት ናይ ድራሳት እለ፣ አነ በመስለኒ፣ ሽቁል፣ ያኒ ምን ብዕድ አዳም ለትፈለ ሽቁል ብዙሕ እግል ቲዴ ለሓወለት መጅሙዐት ኢኮን። ዲበ ለህላ ናይ ሙዓረደት ሽቁል እግል ትብኔ ለትሓውል ህሌት ጀማዐት ተ ያኒ። ፈንሕና ዶል ከወና ምን አልብዳየ ሀደፍ ናይና እግል ነሐድዱ ቀደርና ወቤልና ንሕና ግለ መዐስከር ናይ ሙዓረደት፣ ግለ መዐስከር ናይ ተቅይር፣ እለ ሰብ እግል ተቅይር ወእግል ዲሞቅራጥየት ወእግል ሰኔት ዐድ ወእግል ዐዳለት ለሸቄ ህሌት እግለ ሒለት እግል ነሀብ እንዲኮን ምስለ እግል ንትናፈስ ኢኮኒ። እሊ ሽቁልና ልብል አወል ሓጀት እግለ እሊ ወዴና። ሐቆ ምነ፣ ዲብ ደንቨር ክመ ቤለ ዶክቶር ሰላሕ ሐቆ አዳም እጅተመዐ ወረአው ሚቱ ለነቅሰነ ሀለ ዶል ረአው ሐተ ምነ ሓጃት ለነቅሰትነ ህሌት ብውዱሕ ለሙሻረከት ናይለ ዳርሳም ወለ ፋህማም ውላድ ዐድ ኑኸብ ለእምብሎም እብ ዐረቢ፣ እሎም ዶር ናዮም ቃይብ ክም ሀላ፣ እዕትራፍ ዐለ። ምነ አዳም ለዲብ ጅሙዓም ዐለው። ወዲብ ጅሙዓም ዐለው ምን ኩሉ አቃሊም ናይ ኤሪትርያ ሙስሊሚን ወመሲሕይን፣ ከበሰ ወመታሕት፣ ኩሉ ምን ኩሉ ዐለ አዳም ያኒ። ወሐቆሁ ወረቀት ሐደደው፣ ለወረቀት እክትሳሳት፣ ያኒ terms of reference ለትብል እክትሳሳት ናይ እሊ ልጃነ ድራሳት ምግል ልግባእ ቡ ለትብል ወረቀት እግላ ዲባ አተፈቀው። ወምነ ከላስ ዲብ ሽቁል አቴነ ማለት ቱ። አዜ ምን ንርእዩ ለሽቁል ናይና፣ ምን ግለ አስተፊድ ምኑ ቱ እንዴ ቤለ ሱኣል ወጀህነ ምን ገብእ፣ ሸዐብ ወለቅወ ሲያሲየ ግል ሸዐብነ ለትመስል ግል ተአስተፊድ ልብል እምነት ብነ ሕነ። ለሙንጠለቅ ናይና ክመ ቤልና ተቅውየት ግል እሊ ሰብ እሊ ወተቅውየት ግል እሊ ሽቁል እሊ ጀለ ገብአ፣ ንሕና ምነ ሓጃት ለበርዱ ግል ነአምረ ለቀደርና ምን አልብዳየ ሁወ፣ ለድዑፍ ዲበ መዓረደት ክም ሀለ አመርና። ለድዑፍ ዲበ መዓረደት ጀላብ እክላስ ሰአነት ኢኮኒ፣ ጀላብ ቅወት ሰአነት ኢኮኒ፣ ጀላብ ጀማሂር ሰአነት ኢኮኒ፣ ጀላብ ኢማን ሰአነት ኢኮኒ። ላኪን ሙሸተተት ዐለት። እለ ጀማዐት ለሽትት ህሌት ወዲብ ኩል አካነት ያኒ ምን ሕድ ሕድ ረይም ለህሌት ኑቅጠት ደዕፈ እላተ፣ ወግለ ዲክታቶር እላተ ለተቀውዩ ለህሌት እንዴ ቤልና ጀላብ አመና። ወፊ ነፍሰ ልወቅት ኤማን ብነ ሕነ እኑ እምካንያት ዐባይ ህሌት ዲብ ውላድ ሸዐብ ኤሪትርያ። ዳርሳም ህለው፣ ሓይሳም ህለው፣ ተጃርብ ለቦም ህለው። እሊ ሰብ እሊ ከፎ ዲብ አካነት ሐተ ተአመጽኦም። ወለናዮም አምር ወለናዮም ፈሀም ወለናዮም ቁድረት ዲብ ሐተ ከናል፣ ዲብ ሐተ አካን ክም ልውሕዝ ወድዩ፣ ቅወት ግል ልግበእ እግል ሸዐብና ወነስር ግል ልግበእ እግል ሸዐብና። እሊ ቱ ለሀደፍ ለዐለ ያኒ። ወፍዕለን እምብል ሕና ኩሉ ሸዐብ ኤሪትርያ አከብነ አው ኩሉ ዳርሲን አው ኩሉ ፈህማም አከብነ እግል ኒበል ኢንቀድርኒ። ላኪን ዲብ ግልነ ለመስሎ ወስምጥነ ለሀለው ወለሕነ ለነአምሮም እግሎም አከብናሆም። ወእሊ ዐደድ እሊ ዶል አከብናሁ ፎቅ 30 ነፈር ዲብ ሙክተለፍ ልጃን እንዴ ትካፈለ ድራሳት ግል ሊደ አንበታ። እለ ጀማዐት ለድራሳት ግል ሊደ አንበተት ኖሳ ጀማዐት ፊ ነፍስ፣ ያኒ፣ ሕድ ተአምር ይዐለትነ ቀደም እለ። ቀደም እለ ዲብ ሐተ አካን ግሲት ኢኮኒ። ቀደም እለ ሓጀት ሙሽተረከት ዋድየት ኢኮኒ ሙዕዘማ። እብሊ ሰበት እሊ፣ ህተ ኖሰ አወል ሓጀት ግል ትትፋሀም ዐለ እግለ። ወግል ትትፋሀም እጅትማዓት ግል ቲደ ዐለት እግለ። ወልእጅትማዓት እለ መረ ወታንየ ወታልተ ወራብዐ እንዴ ደጋገመት ወድዩ ዐለት፣ ያኒ። ፈለሽቁል ለሕነ እንወድዩ ህሌነ ክመ እግል ሸዐብነ፣ ያኒ፣ ሒለት ግላ ቅወት ተግይር ወልሙዓረደ ሒለት ግል ልግበእ መ ነአምን፣ ፊ ነፍስ ንሕነ ከማን ሕድ ግል ነአምር አንበትነ፣ ወሕድ ዲብ ሕድ፣ እምነት ግል ኒደ አንበትነ፣ ሰቀት ግል ንብነ አንበትነ፣ ለአኑ ለአሽያእ ለሰዕበ ለአዘ ለዓነ ምነ ሀላ፣ እንዕዳም ስቀ ሀለ ቤን ለኤሪትርይን። ኤሪትርይን ዲብ ሕድ ሕዶም ወስቆ ይህለውኒ። ፈእሊ ከፎ እግል ልትሐለል ቀድር። እሊ እግል ልትሐለል ቡ ለቀድር ዲብ ጣውለት ዶል ትገሰ ምስል፣ ዶል ትትፋሀም፣ ዶል ትትሓወር፣ ዶል ሕዋራት ፈትሕ ቤናተክ ትትፋሀም፣ ለዶል ለሃቱ እግል ትፍትሖ ለትቀድር። ላኪን ምን ሕድ ረይም ሐቆ ህሌከ፣ ለሽኩክ ናይከ እንዴ ተዐቤ ቱ ለትገይስ፣ ወእለ ህዬኒ ምን ቱ ለአስተፊድ ምነ? ለዲክቴቶር ቱ ለአስተፊድ ምነ። አነ ዲብ እሊ አክተፌ፣ ወይምክን ዶክቶር ሰላሕ ዝያደ እግል ለአብርህ ዲብ ቀድር። ግሩም፣ ዶክቶር ሰላሕ ጠብዓን እግል ልምጽኦ እቱ ለዐቅብል ቱ። እሊ መሽሩዕ እሊ፣ ለፍክረት ለናዩ ሐቆ ለጸበጥኩም ከዲቡ እግል ትንሸጦ፣ እተ ተንሲቅ ለናዩ አክል አይ ነስአ ምንኩም ለዘመን እለ ሙምክን እግለ መታብዐት ለናይና እግል ትትአመር እሎም ወምስሉ ሽወየ እትሊ ወቅት እሊ ብዛት ከፈት ለትሐረ እቡ አስባብ እትሊ ወቅት እሊ ላ ቀደሙ ይዐላ ወላ ሙምክን እግል እትሊ ወቅት እሊ ተሐረ ለመሽሩዕ እሊ እግል ተአምብቶ እበ አው ለበዳሪት እላ አው ለሙባደረት እላ እግል ትንስኦ፣ ክልኤ ሰኣል ቶም። ጠብዓን ለኦሮ አክል አይ ዘመን ነስአ ምንኩም ወእትሊ ወቅት እሊ ብተሕዲድ ለትሐረ እቡ አስባብ ዶክቶር ሰላሕ? ሹክረን፣ ሹክረን መሐመድ። ሚቱ መስለከ፣ አወለን ሰነት ወሰር ዝያደት ነስአ ኒበል እንቀድር ለድራሳት እሊ እንውደዮ። ለአሀምየት ናዩ ክምሰል እስታዝ ዜን ለልብሎ ዐለ፣ ዜን ሑየ ለልብሎ ዐለ፣ አማኑቱ። አወለን ውፋቅ እግል ለሀለ ብዲቡ ቤና ሸዐብ። ለሸዐብ ናይና ሸተት ሀላ። እብ ጀብሀት ሸዕብየት ኩፉል ቱ፣ እብ እስሌማይ ክስቴናይ፣ እብ ከበሳ ሙንከፈዳት፣ እብ ቀባይል ወእብ ቀውምያት፣ እብ ኩሉ ኩፉል ሀላ። እሊ ንእመን ዲቡ፣ እሊ ቱ ለሀላ። እሊ ምኑ እግል ንፍገር ገብአና ምን ገብእ፣ አወል ውፋቅ ንውዴ፣ ስኒት ነቤና አስተብዴና። ውፋቅ ንውዴ። ወዴና ምን ገብእ ወተአምን ወዴና ምን ገብእ እግል ንሽቀ እንቀድር ማዕነት። ተአምን ግቱ ደሄኒ እንደ ብረይም እንደ ገብአከ ኢኮን፣ እንደ ተአመርካቱ። ህውየ እንዴ ቤልከ እግል ትርአዩ እግል ኦሮት በደል ዐድውየት ህብሎ አው አሳሚ ካልእ ተሀይቦ ሕውየ እንዴ ቤልከ ሕውየ እርትሪ። ወእንታመ ክም እርትሪ እግል ትምጸእ ሙሽ ክም ስሌማይ፣ ክስቴናይ፣ ከበሳ ወሙተኸፈዳት ሊገብአስስ፣ አነ እርትሪ አነ፣ ሰኔት ሐዜ እግል እርትርያ ለትብል ገብአከ ምን ገብእ፣ እሊ አካንካቱ እንዴ ቤልና ንትገስከ ንትሃገ ቤልና። እሊ ነአፍግሩ። እሊ ፋግራ ምን ገብእ፣ ለሸዐብ ያዕኒ ለሓለት ለሀላ ዲባ እግል ልትቀየር ቱ። እግልሚ እግል ልሕሰብ ለአስተብዴ፣ እንከፎ ሐል ክም እንወዴ፣ እንከፎ እሊ ሸዐብ እርትርያ ክምሰል ንሕና ዲብ እንነብሩ ህሌና፣ ራክባም ቤና ወት ወግሽ እግል አጀኒትና ወእግል ዓኢለትና ለሀለ እግልና ክምሰሉ እግል ሸዐብ እርትርያ ንትመነ እግሉ ቤልካ ምን ገብእ፣ አውለውየት እግል ነፍስካ ኢኮኒ፣ አው እግል ረአሰት እግል ነፍስካ፣ አው እግል ነፍስካ መካስብ ኢኮን፣ አው እግል ቀቢለትካ፣ አው እግል ቀውምየትካ ለመካስብ ለትወድዩ እግልካቱ፣ እግል ሸዐብ እርትርያቱ ቤልካ ምን ገብእ፣ ኩሉ ለሓጃት እሊ ደረጀ ታንየ ገብእ። እላተ ለመፍሁም ለእግል ሀለ ብዲቡ። እሊ ወቅት ልሌና ዲቡ ለአዳምና ኩፉል ሀላ ወላ ላ? ኩፉል ሀላ አዳምና። እሊ ወቅት ልሌና ዲቡ ለአዳም ክፋየ ልብል ሀላ ወላ ላ? ክፋየ። ክፋየ እንዴ ቤለ፣ ክፋየቱ ሚ ቱ? ክፋየት እግል እሉ ዝሉም ኩሉ ዲብ ሸዐብ ኤሪትርያ ሀላ። ክፋየ እግል ኩሉ ቀለጣት ዲብ ከደን ልንወድዮ ልሌና። እሊ ርኤካ ምን ገብእ ውፋቅ ንውደ ንሕና። ቀደም ኩሉ ውፋቅ ንውደ። ወለ ክፋየ እንዴ ንብል ውፋቅ ንውደ እንዴ አተፈቅነ ዲብ ሽእ ሸዐብነ ለወሕድ፣ እግል ሸዐብነ ሰኔት ለለመጽእ፣ እግል ሸዐብነ ምን ቅትሌ ወህርቤ ወፍግረ ወሞት ዲብ ሰሐራ ሸባብነ ወአንስነ እንዴ ትረሀበ ወአጀኒትነ ምን ግረ እንዴ ትቀተለ ምኑ እግል ኒሪም ገብአነ ምን ገብእ፣ ክፋየ በስ ግሩም፣ ላኪን ክፋየ ኢኮኒ ሚ ቱ፣ ውፋቅ ንውደ ቤናትነ። እርትርይና፣ ሕና ታሪክ ብና፣ ሓረብና ምስል ሰውረት፣ ምስል ገብእ ለሰውረት ናይ ታሪከ ለሰውረትና፣ አዜመ ምስል እንዴ ገብአና፣ ሐተ እንዴ ገብአና ምን ገብእ፣ ግልል እግል ነአፍግሩ እንቀድር። አዜ ዲበ ናይ ድራሰት ዶል መጽእ ሽዋ እግል ወስክ ዲበ፣ ለድራሰት ሙሽ ደሩሪ ሙሰቀፊን ዶል ልትበሀል፣ አዳም ሸሃዳት ለብዲቦም ኢኮን። ሰቃፈትመ ምን ተዕሊም ወበስ ኢኮን። አዳም ሀለ ተዕሊም ሸክስየን ኖሱ ለለመጽኡ፣ ወለ ዓምል ልግባእ፣ መሀንድስ ልግባእ፣ ሙታጅር ልግባእ፣ እስቲት ልግባእ፣ እናስ ልግባእ፣ ኩሉ እሊ ወዕ እግል ሀላ እግሉ ለኤክስፒሪየንስ፣ ያኒ ለክብረት ለብዲቡ ዲብ ሐያት ህቱ ድራሰት ቱ። ድራሰት ሸሃደት ኢኮኒ፣ ሸሃደት ብየ ዶክቶራት ወሊ ኢኮኒ። ድራሰትመ አዳም ለእሊ ለለአምር፣ ለናይ ሸዐቡ ዝሉም ለለአምር፣ ናይ ሸዐቡ ታሪክ ለለአምር፣ ለቀድየት ለልፍህም እሊመ እሊ ድራሰት ቱ። ምነ ደረጀት ናይ ሸሃዳት ምኑ ወለዐል ቱ። ከአዘ እንደ መጽአነ ምን ለዐል ግል ኢልግባእ ግለ አዳም ግቲበል ሕነ ለሙሰቀፊን፣ ሕነ ሙሰቀፊን ዶል ንብል፣ ሙሰቀፊን ያኒ ሕናኒ። ሕነ ክም ሸዐብና ንሕነ። ግለ ሸዐብና ንስማዕ ብነ። ግለ ሸዐብና ለሀለ እግል ንስማዕ ብነ። አዜመ እሊ ኩሉ እንወድዮ ህሌነ፣ ግለ ሸዐብና እንደ መጽአ፣ ለሸዐብ ኖሱ እንደ ፈህመዮ፣ እንደ ቀርአዮ፣ እሊ ሐይስ ግሌ ቤላ ምን ገብእ፣ እሊ ቱ ለነሐዝዩ ህሌነ። እብላ ጃዋብ ግልካ፣ ሹክረን። ሐይሳም መተንሴት ክርን ሰእዮብ። ምስል መጅሙዐት አልውፋቅ አልኤረትርያ ለድራሳት ዶክቶር ሰላሕ ኑር ምን አሜሪካ ወእስታዝ ዜን አልዓብዲን ሾካይ ምን ስዌድ ለገብአት መቃበላት እብ ሰበት መስወደት ደስቱር እንትቃሊ ወብዕድ መጅሙዐት አልውፋቅ አልኤረትርያ ለድራሳት ለወደዉ ሽቅል ለትከስስ መቃበላት አወላይ ክፋል ዲብ እለ ታምም ሀላ። ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ። እታ ተለምን አልባብ ይትበዲ ለትከስቡ ይሕሜዳ እዛል ፈጅር ወምሴ ህታታ ህታታ ለምን አልባብ ይትበዲ መንዘል ዕሹም ከንቴባ ለድገ ሓጥር ገባይል ክትትካል እግል አባይ ህታታ ህታታ መናግእ ታሪክ ሐጎ ገለብ ነሒርባ። ሳገምኮ፣ ተማስለ ይርኤኮ፣ ናቅፋ፣ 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 እምር ወቀቦ፣ ይጠየበት እብ ሀቦ፣ ለመንዘር ሐጠር ገደቦ። ስመ ሼከ ፈረስለ እምር እበ ማሽር ጸንሐተኒ ብሕሽመት ግሩይ ዲበ በደብ ዐሰረት ዲበ ሐመልማል እግላ ብልዋል በክ ፈግሬት መዓዝ እንኬ መጢተ ለንዋይ ለጣይር ማልቁ ጣብራ አምዖ ዛሪክ ልፈጅር። ጠባት፣ ጠባት፣ ጠባይት ሞዛይክ ልፈጅር። ጠባት፣ ጠባት፣ ጠባይት አቦሎ ጋሻይ ለትሓድር። ሰልፍ ድጌ ናይ ሰዋሕል ይትረከበት እበ ቀሎ። ናቅፋ፣ ናቅፋ፣ ማይ ተትአምሩ ትባል። አጥር ዐማል ለትዘቦ፣ ኤጣን ሰውረት ወሕጊ። አጥር ዐማል ለትዘቦ፣ ኤጣን ሰውረት ወሕጊ። ለቦላት ብሮ፣ ወታሪክ ዲበ ልታጊ። ወራር ደርብ ወራራ፣ እንተ ትቀብር ተሓጊ። ለቦላት ብራ፣ ታሪክ ዲበ ልታጊ። አተ ብርደ እንተ ሐሬና፣ ሮድ ሐባ ወሽኪ። ኢተዐለብቦ ሕዳይ፣ ለምስላቦም ትዘርጊ። ሰልፍ ድጌ ናይ ሰዋሕል ይትረከበት እበ ቀለ። ናቅፋ፣ ናቅፋ፣ ሰበብኩ ሳቀብኩ ተማስለይ ኢኮ ናቅፋ፣ ናቅፋ ደብጌ ሕምር ወከቦ ኢጠየበት ሀቦ ለመንዘል ሐጠር። ኢነስያ እምብሩት ናይ ግዳን ዓሲመት። ኢነስያ እምብሩት ለናይ ግሩሽ ዕላመት። ዐሰረቲ መሐመልማል ወብሸገል ወፍሊመት። አርደ ስቡተ ናቅፋ ናሺተ ቂመት። ሐልፋ ኩሉ አኪድ ወእምበዕ ግድም ትሾመት። ሰዕየት ብየ ግዳምን ለላይ በዲራ ግርመት። ሰዕየት ብየ ግትግቦ ለላይ መዳይን ዕላመት። ሰልፍ ድጌ ናይ ሰዋሕል ይትረከበት እበ ቀለ። ናቅፋ ማይ ተትአምሩ ቅታላ። ይትሀየበት እብ ሀቡ ለመንዘል ሐጠር ከተብ ወስ አብ እንደ ሕምብር ወከቡ ይትሀየበት እብ ሀቡ ወስ አብ እንደ ሕምብር ወከቡ ይትሀየበት እብ ሀቡ። ወንጀሎ፣ ወንጀሎ፣ ወንጀላ፣ ሐር ቤለ ጠዋለ። ወንጀሎ፣ ወንጀሎ፣ ወንጀላ፣ የከርቱም ወለይ ከሰላ። ሰልማ። ወንጀሎ፣ ወንጀሎ፣ ወንጀላ፣ የሐር ቤለ ጠዋለ። ሰልማ። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። ውቁል ወኪል እትሓድ ኦሮባ እት ቅድየት ዕላቃት ካርጅ ወናይብ ረኢስ ናይላ እትሓድ እት አርበዕ ድወል ቀር አፍሪቅያ ዝያረት ዋዳ። እላ እት ዮም 20 ማዮ ሰነት 2013 እብ ሶማል ለአንበተት ዝያረት ልኡክ እትሓድ ኦሮባ፣ ኬንየ ወጅቡቲ እንዴ ሸምለት፣ ምስል ለትፈናተው ሰብ ስልጠት ናይለ ድወል ክም አመሕበረው፣ ሓድረት ሓለት ናይለ መንጠቀት ወልትርኤ ለሀለ ተቅይራት ክምሰልሁመ፣ እትሓድ ኦሮባ ዲብለ መንጠቀት ለወድዩ በርናምጃት ሰደይት ወብዕድ ለከስስ ክም ናቀሸው ተአመረ። ውቁል ልኡክ እትሓድ ኦሮባ፣ ዮም 22 ማዮ ዝያረቱ እስክ ኢትዮጵያ እንዴ ወዳ፣ ለናይ ቀር አፍሪቅያ ጀውለቱ ክም አትመመ፣ ወምን ድወል ቀር አፍሪቅያ ዲብ እለ ዝያረቱ እግል ኤረትርያ ክም ሀመሻያ ተአመረ። እትሓድ ኦሮባ፣ እግል ሕኩመት ኤረትርያ እብ ኪደት ሕቁቅ ውላድ ሚን አደም እንዴ ለአትዐግብ ጻንሕ ቱ። ወእብሊ፣ ብዝሓት ድወል ናይላ እትሓድ፣ ኤረትርያ ምስል ኢትዮጵያ ለአንበተቱ እብ ኢጃብያት ልርእያሁ ምንመ ዐለያ፣ ኪደት ሕቁቅ ልእንሳን ላኪን፣ ኤረትርያ ተአተላለዩ ሰበት ህሌት፣ ሰእየት ክም አብተከየን ልትሀደግ። እተ ሐልፋየ 10 ሰነት እትሓድ ኦሮባ እግል ኤረትርያ እብ ሰበብላ ተአጀርዩ ለዐለት ወለህሌት ጀራይም ምን ዝያረት ወብዕድ ህሞሻ ሐቆለ ጸንሐ፣ ሐቆላ ምስል ኢትዮጵያ ወዴቱ ለልትበህል እትፋቅያት ዝያረት እግል ሊውዴ እታ እንቡት ክምሰል ዐለ ልትአመር። መንጠቀት ቀር አፍሪቅያ ድወል ዐለም ሀለዮተን እብ ዐስከርየት እግል ለአክዳ ለአትሽረ እቱ ክምሰል ህለ ትሸርሐ። እስዌድ ለመርከዛ ድንያይት መአሰሰት ሰላም እታ ለነሽረቱ ክቱብ፣ ብዝሓት ድወል ዐለም ዴሸን እት ቀር አፍሪቅያ ስኩራት ክምሰል ህላየ እንዴ አሸረት፣ ግረ እላመ ብዕዳት ድወል ሕድ ለሸቤ ከጥዋት እግል ልንሳእ ክም ቀድራ ወግም ሀላ። እት መንጠቀት ቀር አፍሪቅያ ዴሸን ናሽራት ለህለየ ድወል፣ አሜሪካ፣ ፈረንሳ፣ ሲን ወያባን እት ጅቡቲ፣ እማራት እት ኤረትርያ፣ ትርክያ እት ሶማል፣ ውሕደት ድሮን አሜሪካ እት አቶብያ፣ ክምሰልሁመ ትርክያ ወሩስያ እት ሱዳን ክም መሰል ህዱጋት ህለያ። እምበል እሊመ፣ ሩስያ፣ ህንድ ወስዑድያ እት መንጠቀት በሐር ቀያሕ ቀዋዒድ እግል ለአስሳ በርናምጅ ክም በን ልትሸረሕ ሀላ። መንጠቀት በሐር ቀያሕ ምን እርሃብ ወሽፍታ በሐር ሑር እግል ትግበእ እንዴ ትበህላ፣ ብዝሓት ድወል ዐለም በዋቢር ሐርብ ናየን እት እድንያይ ክፋል ማይ ክምሰል ፈረያመ ልትአመር። ፊዮርት ገረስሊ ጋብየ ላላ ጋባ ከንዶ ጃርቋልኒ ጂብጊንካያ ኢለባ ኢለበካ ሀላወቶ ወንተረኩን ስኮት የሪት ንርገባ ኢለበካ ሀላወቶ ወንተረኩን ስኮት የሪት ንርገባ ፊዮርት ገረስሊ ጋብ። ላብየ ላላጋባ ከንዶ ጃርቋልኒ ዲብ ጊንካያ ኢለባ ኢለበካ ሀላ ወስቶ ወእንሰረኩን ስኩት የሪት ንርገባ ኢለበካ ሀላ ወስቶ ወእንሰረኩን ስኩት የሪት ንርገባ። ሓስድ ብረቋልኒ ሽብክ ቡቕተ ማሸላ ሽኻር ታግል ለበካ ስርጃር ላሪ ገብለላ አንኻየ ለአገረትሊ እንተ ዓይብ ድወላ ኒፊኹት ልጠወይቲ እንከለኩክ የላ። ሐወጅ በቃረንቶ ንርዕንልኻ ተባራት ንርድፍ ፈሩኽ ለበካ ሸኽሊ እሪ ውድጋራት መኸልተሊ አሪራ አንርግን ይምራት ንሪእኩት ግን ይድኖ ናቕሰንደለ ብሽራት። እናሌና እናሌ ህቡባሩ ሰነማ የናቁሉ ሰፈላሉ። ላሌና ላሊ ግርማ ሰገን ግርግ ድሙስ ተለሌ ፍጥዋለገን። ላሌና ላሌ ህቡባሩ ሰነማ የናቁሉ ሰፈላሉ። ዮር ገረስሊኒ ጋቢ የላላ ጋባ ከንዶ ጃርቋልኒ ዲብ ጊንካያ ኢለባ ኢለበካ ሀላ ወስቶ ወንሰረኩን ስኩት የሪት ንርገባ ኢለበካ ሀላ ወስቶ ወንሰረኩን ስኩት የሪት ንርገባ። ግናይ ድኻ ግናይ፣ ብሔር ድኻ ብሔሪ፣ ሻኹር የላ እንገኹር፣ ሚትክ እርዋ ቋል ደሪ፣ ንር ለበከ ጋርህ ግን፣ ንር ተምኔትክ ሰሪ፣ የወቅትክ ንርግን፣ ናው ረቐበ ነሪ። ድውየላ ጀረለው ገሪው ኹምበኩ ጅዊል ይዲ ንርዲ በሐቶ ሲነቱ ትልጭምቡይል ስኩት ዮለ ንርገባ ሕሹፍ የላ እንቁይል ኩንከል ኢዚ ክረኩን የለው ሀቤ መአዊል። እናሌና ናሌ ህቡባሩ ሰነማ የናቁሉ ሰፈላሉ። ላሌና ላሊ ግርማ ሰገን ግርግ ድሞስ ተለሌ ኩጣለገን። ላሌና ላሌ ህቡባሩ ሰነማ የናቁሉ ሰፈላሉ። ናንካዲ ፋኩላንኮ ሰላቁሮ ላላሪሲ እቕጡኽ መሴ እክቦሎም ፍዮር ሐውዩ ኩንከሊሲ ከላኽቲ ክብሊሲ አወንትሌት አወንትምያ ጋቢ አግን ገድምናና የዓቅምሌ ደቆውለ ኮንከሊ ብርቱኳና ተረዲና ሱቓና። አውሰና አክረት ፍዮር ተለይ በሊ አመኒክን አትኹለ ንእንገሊ አወንትልት አወንትምት መንደርትኖ ዲግስትኒ ዲነባብል እምበኩስቶ። ናንካዲ ፋፉላንኮ ሸላቁሮ ላላሪሲ ኦቅጡፍ መሴ እክቦሎም ፍዮር ሐውዩ ኩንከሊሲ ከላክቲ ቅብሊሲ አወንትልት አወንትምያ ጋቢ አግን ገድምናና የዓቅምሊ ደጎ ሁሌ ከሊ ብርቱኻና ተርዲና ስዃና። አውሰና አክረት ፍዮር ተለይ ደልያ ነይንግል አድኹለ ንእንከሊ አወንትልክ አወንትምት መንደርትኖ ይግትኒን ኢነባብል እምበኩድኖ።